ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቀዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብልኩም ስሌማን መሐመድ ሳዕድ አና። ከዝባዕ በያሮሱ እግል አንብት። እት አቅሊም ዐንሰባ ዲብ መጃል ሕሳብ ለአጸንሐ ረአይ እግል ልስኔ ልትከደም ሀላ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታቱ ጌመማ። እት ምዴርየት ሐጋት ዕያደት ሐሺሻይ ለተህይቡ ከደማት ጌመማ። ዩክሬን ህድግ ሰላም ሐቆ አትአደገት፣ ሩስያ ሒለት ዐስከርየት ክም ትትነፈዕ ሐዘረት። ከነዳ 2.5 ቢልዮን ዶላር ሰዳይት ማል ሐዳስ ዲብ ዩክሬን እግል ትልአክ አትአመረት። እት ጀዚረት ታይዋን 6.6 ሬክተር ለቅያሱ አርዐዳይ ምድር ሳደፋ። ተፋሲል አክባር ዲቡ ቀደም ንትዐዴ፣ አሰልፍ ሸሬሕ ሶሕፊ። አምር ሶማሊላንድ ለአትትበህል ለትልህያ ምስጢር ሐዲስ ምንመ አለባ፣ እግል መብቅያይ መሻክል መንጠቀት ወእድንያ ለልትሐበክ ለጸንሐ ዋይዲባት ሰበት ቱ፣ ምን መባደራት ሰቂቅ ወነኪር ወኬን፣ እብ ደረጀት መጅልስ አምን ወአንፋሩ በሊስ እግል ልትሀየብ እታ ወጅብ። አግዳ እግል ክእና ለአትመስል ቀድየት ታይዋን ለትጻገግ ጀምሁርየት ቻይና ዶራ እግል ትቀድም እታ መስኡልየት ደሚር በ። ውዛረት እዕላም፣ 28 ዲሰምበር 2025። ምተቅብለትና አዜ ህዬ ዲብ ብዕድ ከበር ሐቆ ንትዐዴ፣ እት አቅሊም ዐንሰባ ዲብ አሳስ ተዕሊም እብ ዓመት መአንብተይት ደረጀት ህዬ እብ ፍንቲት ለልትርኤ ሕውና እንዴ አሌሌካ እግል ልርታዕ ለአሰዴ መሕበር ጎማት ዲብ ዮም 27 ዲሰምበር ዲብ መዲነት ከረን ገብአ። ዲባ እብ ቅስም ተዕሊም ዓም ለአትነዘመት መሕበር ጎማት ለእግል ባልሖት ለመሻክል፣ ዲብ ሰነት 2023 እብ ደረጀት ወጠን ጀርቤ ዲብ 54 መድረሰት ለገብአት ድራሰት ፍገሪታ ወበቃዐታ እንዴ ትቀየማ፣ ዲብ ፍዕል እግል ልትሸቄ እቡ ለአመማቱ። መስኡል ፈሬዕ ተዕሊም አቅሊም ዐንሰባ መምህር ክፍላይ ዐንደሚካኤል እታ ቀደመያ ከሊመት፣ መዐያ ለአሳሱ ስታት ዐቦት እግል ለሀሌ፣ ክስአት ረአስማል ዐባይ ትገብእ እታ ህሌት እቱ ወክድ፣ ሙደርሲን ወመዳርስ በቃዐት ተዕሊም እግል ትትአከድ እበ ትወቀለት ደረጀት እግል ልሽቀው አትፈቀዳ። እት ውዛረት ተዕሊም መስኡለት ፈሬዕ ጌማም ወእምትሓናት ዶክቶረት ሐሊማ መሐመድ እብ ጀህታ፣ ዲብ ቅራአት፣ ክታበት ወሕሳብ ለሀላ ሕውና እብ ዋጅብ እንዴ ደረሳ ሐል አሳሲ እግል ልትረከብ እግሉ ልትከደም ክም ሀላ፣ አፍሪሖት ረውዳት ህዬ ዝያድ እትሊ ለአሰዴ ክምቱ አብርሀት። መሻርከት እብ ጀህቶም ረውዳት ዲብ በቃዐተን መታብዐት እግል ትግባእ፣ እግል ድራሰት ለአትሐዜ ሓጃት እግል ልዳሌ፣ እግል አትፋዝዖት ለገብእ ክቱብ እግል ልዳሌ ወእዳረት ለልትሰርገል መሻሬዕ እብ ሕዱድ ወቅት መታብዐት እግል ትግባእ እቱ ወናይ ወቅት ሓድር ወምስለ መሻሬዕ ለአገይስ ተእሂል እግል ሙደርሲን እግል ልትሀየብ ለልብል ፊና ወረአይ ቀደመው። ምዲር ዓም ቅስም ክደማት እጅትማዕየት አቅሊም ዐንሰባ ኮሎኔል ተስፋጼን ግርማይ፣ እት ደንጎባ ሙደርሲን ለሀላ ቴለል ተዕሊም እንዴ ፈህመው፣ እግል ልርታዕ እግል ልሽቀው፣ ናይ ፈጅር አፍረዮት ደረሳ እብ ናይ ዮም ካድም ሰበት ልትመዘን፣ መደርስ መስኡልየት እግል ልርፋዕ አትፋቀዳ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታት ሰነት 2025 እንዴ ጌመመ፣ ዲብለ ናይለ ትመጽእ ሰነት ሀድጋ። ተፋሲል እሊ ከበር ምን ዓሻ ዑስማን ታብዑ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ምግብ እት ዮም 27 ዲሰምበር እትለ ወደዩ እጅትማዕ፣ ፈዓልየት በራምጅ ሰነት 2025 እንዴ ጌመመ ዲብ ስታት ሽቁል ናይ ሰነት 2026 ሀድገ። መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ እትለ አስመዐየ ናይ መክሰቲ ከሊመት፣ ዲብ አተረዶት ተንዚም ሐዲስ ሐሽምት፣ አተረዶት ዶር ሸዐብ፣ ዲብ ረዘቆት ሰንዱቅ እማነት ሹሀዳ ወራዐዮት ዓኢለት ሹሀዳ፣ ክምሰሌሁመ ተእሂል ዕሉም እጅትማዕየት ወወራታት ብዕድ ሽቁል ሰኒ ክም ሸቀ እንደ ሸርሐ፣ ዲብለ መጽእ እብ ገበይ ንዝምት እግል ልግበእ ክምቱ አፍሀመ። አሰይድ ዩስፍ እንደ አትለ፣ እብ ሸዐብ ወመደኒን ሸቃለ ሕኩመት ለገብአ ወራታት እብ ዓመት፣ በራምጅ መጋብሀት ክምክምት እብ ፍንቲት ዲብለ መጽእ በራምጅ ሴድያይ ክምቱ እንደ አሸረ፣ ተእሂል ከዋድር እንደ ትወቀለ ዶሮም እግል ሊዚድ ምን አግደ በራምጅ ናይ ሰነት 2026 ክምቱ አከደ። ለሙደራእ መስኡሊን ሐሽምት መትነዛም ሸዐብ ወመደኒን ሸቃለ ሕኩመት ለሻረከው ዲቡ እጅትማዕ፣ ሰነት 2025 ዲብ እጅትማዕየት፣ እቅትሳድ፣ ደሐን፣ ስያሰት ወተንዚም ክምሰሌሁመ፣ በራምጅ ፊራሮ፣ ዐማር ወመጋብሀት ሕበር ለሸቀ ወራታት እብ ለትከስሶም መስኡሊን ተቃሪር ቀደመ። መሻርከት እብ ሕበር ሐቆለ ወደዉ ህድግ መትነዛም አንሳት እግል ልተረድ፣ መሻረከት ሸዐብ ዲብ ረዘቆት ሰንዱቅ እማነት ሹሀዳ እግል ለአተላሌ፣ ሙጅተማዕ ለለሻርክ ወራታት ኬዋ እግል ልተረድ፣ ክምሰሌሁመ በራምጅ መትበረዖት ደም ዶሩ መፍሁም ሰበት ቱ እግል ልትከደም ዲቡ ለልብል አራእ ቀደመው። አሰይድ ዩስፍ ሳይቅ እትለ ቀደመየ ናይ መድብኢ ከሊመት፣ ሰነት 2025 ለገብአ በራምጅ እብ ዓመት፣ እብ መጆብ ለዐላ ተየልል ወመጋብሀት አሆታይ ክም ዐላ እንደ አሸረ፣ ሰነት 2026 እብ አውለውየቱ ለልትኤተን በራምጅ፣ እብ ፍዕል እብ ገበይ ቅይስት እግል ልትከደም ዲቡ ክም ወጅብ ፋነ። ዐፍወን ምተቅብለትና፣ አክባር ተቅሪር ለቀደመ እግልና ሓምድ አቡበከር ቱ። ዲብ ብዕድ ከበር እግል ንትዐዴ፣ እት ምዴርየት ሐጋት ዕያደት ሐሺሻይ ለተሀይቡ ከደማት ለአቀየመ እጅትማዕ ምስል ስካን እዳራት ደዋይሕ ሐሺሻይ ወባዶብ ወሸላብ ገብአ። እተ መስኡሊን ዓፍየት አቅሊም ዐንሰባ ወመስኡለት ዓፍየት ምዴርየት ሐጋት እት ክምሰልሁመ፣ አንፋር መጅልስ መስኡሊን እዳራት ደዋይሕ ወወካይል ሸዐብ ለሐድረው ዲብ ዮም 23 ዲሰምበር ለአትሰርገላ በራምጅ እት መትነፈዕ ለልትሀየብ ከደማት ዓፍየት ወመካስቡ ወመጋድዕቱ ወዶር መዕያ ዲብ ዐቦቱ ለረከዘ ዐለ። መስኡል ዕያደት ኔርስ መሐመድ ዑስማን ሙሳ ዲባ ቀደመዩ ተቅሪር፣ እት ደሐን እም ወጅና ፍድኢት ለለዐዴ ወለኢለዐዴ ሕማማት መታብዐት ሰበት ገብእ፣ ሕማም ዲባ ደህረት ደረጀት እግል ልትከሬ ቃድር ክም ሀላ ሐበራ። ዲበ ዕያደት ለመጽእ ክደማት ላቦራቶሪ ወኦክስጂን መርሀዮ ጋብእ ክም ሀላ አፍሀመ። መስኡል ፈሬዕ ዓፍየት አቅሊም ዐንሰባ ዶክቶር ሄኖክ ጸሃዬ ወመስኡል እዳረት ወማልየት አሰይድ ዘከርያስ ዑቅባስላሴ እብ ጀህቶም፣ በራምጃት እብ መጆብላ ፈግራ ስታት እግል ልትሰርገል ወፍገሪቱ ለትትቀየስ እግል ትግባእ እንዴ ትፋነው፣ ዕያደት ሐሺሻይ ምስል ሰብ ሽርከት እንዴ ተዓወነት ለሰርገለቱ ሽቅል እግል መአሰሳት ብዕድ መሰል ክምቱ ሸርሐው። ሙዲር ምዴርየት ሐጋት አሰይድ እድሪስ ሙሐመድ እት ደንጎባ፣ ዲብ ዓፍየት ለአትገብእ ክሰአት ረአስ ማል እብ መሻረከት ሸዐብ ሌጠ እግል ትትዐወት ክም ቀድር እንዴ ሐበራ፣ ሸዐብ ጎማት ወሐብሬ ሰብ ምህነት እብ ዋጅብ እግል ልትለያ አትፋቀደው። ዕያደት ሐሺሻይ ምን ሽቢህ መዲነት ሐጋት 19 ኪሎ ሜትር ዲብ እንክር ቅብለት ምውዳቅ ጸሓይ ህሌት። ቅስም ዓዳት ወርያደት አቅሊም ምግብ ስስዒት ድራማ ወአላት ሙሲቀት ለአድረሶም 52 አንሳት ለብእቶም 131 ሸባብ እት ዮም 26 ዲሰምበር አድሐራ። ተፋሲል እሊ ከበር ምን መንሱር ዑስማን ታብዑ። ቅስም ዓዳት ወርያደት አቅሊም ምግብ፣ ሰሰዔት፣ ድራማ ወአላት ሙሲቀት ለአድረሰዮም፣ 52 አንሳት ለብእቶም፣ 131 ሸባብ፣ ዮም 26 ዲሰምበር አድሐራ። ዲብለ ዓደት ምዲር ዓም ለቅስም አሰይድ አስመሮም ጸገብርሃን እት ለአስመዐየ ከሊመት፣ መቅደረት ሸባብ እንደ ተአመረት ብቅዔሆም እግል ትትወቀል፣ እብለ ገበይ እለ ህዬ ዓዳት እግል ልትሐፈዝ ወዲብ አጅያል እግል ልትዐዴ ለትፈናተ ወራታት ገብእ ክም ጸንሐ እንደ ሐበራ፣ ዲብለ መጽእ ለበርናምጅ እግል ልተረድ ስታት ክም ሀለ አብርሃ። መስኡል ፈርዕ ዓዳት አሰይድ ስራጅ መሕሙድ እት ለቀደመዩ ተቃሪር፣ ለተእሂል ምን 13 ምዴርየት ምግብ ለትወከለው ሸባብ እብ አሳስ ተርቲብ ምን ኦሮት አስክ ሰለስ ወርሕ ክም ተሀየበ እንደ ሸርሐ፣ 68 ሰስዒት፣ 55 ድራማ፣ 80 ህዬ አላት ሙሲቀት ክም ደርሰው ሐበረ። ዲብለ ተእሂል ለዐለ ፈዳበት እግል ልትሐፈዝ፣ መጋብሃት ክም ደርስ እግል ልትነሰእ፣ መሓግዝ ህዬ እት ለመጽእ ሐል እግል ልግበእ እሉ እንደ አትፋቀደ ህዬ ለበርናምጅ እት ለመጽእ እግል ኩለን ምዴርያት ለለአሻርክ እግል ልግባእ ክም ልትከደም አከደ። መመቅርሓይ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን እብ ጀሀቱ፣ እብ መድሕረት ለትቀደማ ፍገሪት ለተእሂል ለለአርኤ ጽበጥ ሐቆ ለሐመደ፣ ቅድሮታት ብዕድ እግል ታየኖት ኩለን ምዴርያት እበ ህሌት እግለን መቅደረት እግል ልሻርከ ወፈርያተን እግል ልቀድማ ለትከስሶም ጀሃት ህዬ ለበርናምጅ እግል ልትወሳዕ እብ ሕበር እግል ልሽቀው ፋነ። ዲብለ እብ ዕፈ ዓዳት ናይረት ለዐለት ዓደት እግል ደረሰ መድሕረት ክምሰልሁመ ዶሮም ለአግደው ጀሃት ወረቀት ሸሃደት ተሀየበት። ምተቅብለትና ሐቆ ለሐጫር ምተዓዲት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐበ ብኩም እብ ድግማን። ርኢስ ሩስያ ቭላድሚር ፑቲን፣ ዩክሬን ህድግ ሰላም እግል ተተአድግ ላትወድዩ ዋይዲባት ሐቆ አተላሌት፣ ዐዱ ሀደፋ እግል ተዐውት ሒለት ዐስከርየት እግል ትትነፋዕ ዱሊት ክም ህሌት ሐዘራ። ርኢስ ፑቲን ዲብ ዮም 27 ዲሰምበር ምስል ቅያደት ዴሽ ዐዱ እታ ወደያ ህድግ፣ ሩስያ እብ እንክር ዩክሬን ላልትርኤ መታክል ሄራር ሰላም ክም ኢትሰምሕ ሸርሐ። ሰብ ስልጠት ዩክሬን ለቅድየት እብ ሰላም እግል ልባልሕዋ ሐቆ ኢሐዘው፣ ሩስያ ለአትወድዩ ዐመልያት ዐስከሪ ፍንቱይ ክም ተአተላልዩ ለሸርሐ ርኢስ ፑቲን፣ ለገብአ ልግባእ ውፋቅ ሰላም አግዳ ፈጊር ዴሽ ዩክሬን ምን አቅሊም ዶንባስ ለብእቱ ጠለብ ሩስያ ለለአተምም እግል ልግባእ ከም ቡ እብ ድግማን ሸርሐ። እተ መናሰበት ቃኢድ ሀይአት አርካን ጄሽ ሩስያ ቫሌሪ ጄራሲሞቭ ወብዕዳም ዐሳክር ወቃደት ጄሽ ተቃሪር ወራታቶም እግል ረኢስ ፑቲን ቀደመው። ዴሽ ሩስያ ዲብ አቅሊም ዶኔስክ ለህለያ መዳይን ሚራኖሆሬድ፣ ሮዲየንስኪ ወአርቴሜቬካ መ ዲብ አቅሊም ዛፖሮጅያ ለህለያ መዳይን ሆልያ ፖል ወስቲፕኖሄርስክ ክም ጸብጣ ለቃደት ለጄሽ እብ ተቃሪር አከደው። ረኢስ ውዘራእ ከነዳ ማርክ ካርኒ፣ ዐዱ 2.5 ቢልዮን ዶላር ሰዳይት ማል ሐዳስ ዲብ ዩክሬን ከም ትልእክ አተአምራ። ህቱ እሊ ለሸርሐ፣ ዲብ ዮም 27 ዲሰምበር ምስል ረኢስ ዩክሬን ቬሎድሚር ዜለንስኪ እታ ወደይ ህድግ ቱ። ለሰዳይት ሐዳስ እቅትሳድ ዩክሬን እግል ልደቀብ ለአመመተ ከምታ ሸርሐ። እምበል እሊ፣ ዩክሬን እግል ብናእ ወዐማር ለልውዕል ሐድ 10 ቢልዮን ዶላር ሰልፍየት ምን እድንያይ ሰንዱቅ ማል በህለት IMF ወእድንያይት ባንከት ወባንከት ኦሮባ እግል ትርከብ ለትሰዴ ታ። ከነዳ እግል ዩክሬን ለትወድያ ሰዳይት እበ ትወቀለት ክም ተአተላልያ ረኢስ ውዘራእ ካርኒ እብ ድግማን አከዳ። ዲብ ወርሕ ፌብርወሪ 2022 ሐርብ ዩክሬን ምን ለአነብት ወሐር፣ ከነዳ እብ ዓመት ሐድ 22 ቢልዮን ዶላር ሰዳይት ዲብ ዩክሬን ከም ነድአት ተቃሪር ለሐብር። ዲብ ዮም 27 ዲሰምበር እት ቅብለት ምፍጋር ጸሓይ ጀዚረት ታይዋን 6.6 ሬክተር ለቅያሱ አርዐዳይ ምድር ሳደፋ። እስክ እላ እባ ዲብ 70 ኪሎ ሜትር ቆሪና ለሳደፋ አርዐዳይ ምድር ዲብ አዳም እባ ሰበት ለጀሬት መደረት ለትሸርሕ ሐብሬ ይህሌት። ለአርዐዳይ ዲብ ብዙሕ ድዋር ለጀዚረት ከም ትሰመዐ ሰብ መቅደረት ዕልም ምድር ሸርሐው። እት ጀዚረት ታይዋን እበ ሳድፍ አርዐዳይ ምድር ዲብ አዳም ወማል ከሳር ከም ጀሬ ልትአመር። ዲብ ሰነት 2016 ዲብ እንክር ግብለት ለጀዚረት እበ ሳደፈ አርዐዳይ ምድር ዝያድ 100 ነፈር፣ ዲብ ሰነት 1999 እበ ሳደፈ 7.3 ሬክተር መ ዝያድ 2000 ነፈር ከም ሞተው ተቃሪር ለሐብር። ከሐይሳም ወሐይሳት ምተቅብለትና አክባር ቀደም ነአትም፣ መርእስ አክባር እግል ንድገም እግልኩም። እት አቅሊም ዐንሰባ ዲብ መጃል ሕሳብ ለጸንሐ ረአይ እግል ልስኔ ልትከደም ሀላ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታቱ ጌመመ። እት ምዴርየት ሐጋት ዕያደት ሐሺሻይ ለተህይቡ ክደማት ጌመመ። ዩክሬን ህድግ ሰላም ሐቆ አትአደገት፣ ሩስያ ሒለት ዐስከርየት ክም ትትነፈዕ ሐዘረት። ከነዳ 2.5 ቢልዮን ዶላር ሰዳይት ማል ሐዳስ ዲብ ዩክሬን ክም ትልእክ አትአምረት። እት ጀዚረት ታይዋን 6.6 ሬክተር ለቅያሱ አርዐዳይ ምድር ሳደፈ። ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።